ହାପି ହୋଲି ଗୋଟେ ଅଧିକ ଲଗେଇବି। ହାପି ହୋଲି ବାବା, ହାପି ହୋଲି। କେତେବେଳେ ଟିକେ ମୁହଁଟା ତମର ମୋର ମୋର କାହିଁ କ'ଣ ହେଇଛି କି? ठीक अच्छे। नमस्कार, जय जगन्नाथ सांग मैंने आउ गोटे फ्रेश नुआ वीडियो समस्त वेलकम। तो सांग मैंने आम पूरा रेडी हो जाइचु होली खेलिया को। आज कौन हापी होली। तो होली पाई पूरा तैयारी। तो आम झील हरिका सब अबीर आउ एपटे देखो बाल्टी रे पूरा रंग। तमर कौन बंधुक तमर सी अलरेडी खेली सारे सकाल टिके खेली सारे मु उठिकी माने फ्रेश है आसला बेलू सी अलरेडी खेलिकी स्टार्ट हो गले माने टिके देखो रंग हो गले। तुम कौन बाघ मुखा पिंच देह पिंधल टे तार गोटे बाघ मुखा तोर एटा कौन तार भूत देखा हाँ करदेल। हाँ तार भूत तुम बाघ देखा देल टे एड़े एड़े अना एड़े अना एड़े अनु ना एड़े अना एड़े अना एड़े बाबा एटी कौन एटा बाघटा एटा भूतटा तुम एटा कौन स्पाइडर मैन चगली केत बड़ पिचिकाटे गोटे तुम दी जण कहीं दियो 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 होली खेल दियो रंग लगा दियो मारो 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 ये मत मार दो रे फोक मार फोक मार फोक मार। हैप्पी होली भाई माइला भाई मत मारना भाई मारो भाई मारो भाई मारो। खेलले खेलले होली खेल मुहक मार नहीं। हैप्पी होली मुहक मारो ना मुहक बाबा मुहक मारो ना दीदी मारो दीदी मारो दीदी मारो दीदी मारो आ मामा को मारो माँ को मारो ये रोसई कर देखी मारो। तुम कौन खेल नहीं कि आज हाँ रोसई सरू ए आण आण ये आण चगली अबिर आण अबिर आण अबिर आण अबिर आण मामा टे लगे दियो लगाओ थे हब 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 लगेले लगेले माँ ठारे लगे दियो। हैप्पी होली गोटे अधिक लगे हैप्पी होली बाबा हैप्पी होली ए देखो केमती उड़ीबो ऊपर पका ऊपर मोर पड़ियो थाव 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 मोर पड़ियो मोर पड़ियो मार दो जल्दी ए घरे पानी में मिसे दो पानी में मिसे दो पानी ना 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 पानी में मिसाला ओह उड़े दले हैप्पी होली हम मारो मारो मारू ना तमे हो नहीं हम ना मारो मारो मत मत रे बाबा हाँ छात उपर पकेब ना ना छात को चढ़ना एटा कौन पॉलिथिन लोक कौन पुरे लणी ना ना हैप्पी होली हैप्पी होली हैप्पी होली केवल यही माने होली आज कर ए थाव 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 मते खाली बाबा गोड़े गोड़े मारछ ना खाली मते मारछ आउ का मारन ए माइला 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 मामा गले सब ओ ना ना मार ना बाबा रंग हो मो पुआटा बा अटुक मार
ना ना ऑटो धोया पड़ो मारना मारना मार एड़ा आस खेल आस भाई की मार जो भाई की मार मत तो खाली मारिया को जा मार भाई की मार जा होची पटे पुतल कषा चलती पुतल सीजन टा नहीं बढ़िया टेस्ट लगे कौन तुम खाली कांथ बार कलानी तो अवस्था आउट मो बो तार कौन कर कौन लो एरा की पत्र एरा की पत्र गुआली साग घुआली साग घुआल साग घुआली गुआल हां घुआल कली जो कहते नहीं से सागर ये बोले पकेबू देसी प्याज ना खाई ना कभी हाँ खाई नहीं से तो गाधे साइलुनी हाँ सागे सागे गाधे गलु ए तो मुंडरे लगी जा गाधे गाधे ना कौन केत गाधे सागे सागे खाली खेल तो गाधो तो गाड़ी मारो ना बाबा ठाकुर देख लो स्टील बनाई हौ चलो तब से खेल चलो कौन आसले देखो रंग मारी केमती कर बाबा बड़ा बापा को रंग केमती मारी केमती कर देइछन्ती पूरा पूरा भूत कर देइछन ना सिर देमी दे कौन पे डाकुतलो ए जो आइसक्रीम खाइते आ एठी आइसक्रीम भाई दियो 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 तुम टे रंग नगे दो ना मौसा को दियो दियो एटा कार पुओ को देला गोटे आस आस खाइब ना आने आइसक्रीम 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 आ भीतर आम पिला दिने अनानी ये पानी सब पीऊ खाली तब तो बहुत अनिया मौसा कौन गोटे मो झील गोटे भलटे दियो कौन खाऊ खाली चाटुच खाई कि न आइसक्रीम सी आर आइसक्रीम खाया कथा नड़िया नड़िया खाई दियो दियो मो बो गोटे दियो बाबा जो माँ पाई नेलु नेल माँ गोटे दे दो आ दुटा दियो आउ चार्टा आसीगला एटा किए खाइए कहल देखिया कौन कौन ना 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 धर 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 तुम ये रखना तुम ये कहीं रखुच ठंडा पोता ये खाईदेवी खाई दे ये गोटे नियो खाइल खाइल टेस्ट लगुच ना आम आइसक्रीम टा कि टेस्ट लगे नहीं ना एटा टेस्ट लगुच ये खाई कि नहीं आइसक्रीम झील कड़े गला तू खाइलु मौसा गोटे नियो नियो गोटे खरार बुली बेपार कर गोटे नियो अरे गोटे खाओ आउ न आउरी गोटे मोर अच्छी बाबा आई आ गोटे दियो ए आइला गाधे फाधे पड़े आला आइसक्रीम खाइब मो झीहरिका आइसक्रीम खाइले केतरा हला 10टा आ गोटे दियो आ गोटे कार कहल मोर एटा मोर 11टा होगा ना हो चगली भल लगुच ना हाँ भल लगुच भाई ना तुम आइसक्रीम बहुत बढ़िया बेबी आइसक्रीम
ये जो डब्बा देखुଛନ୍ତି ଏଇଠି ଏମିତି ଦେଖେଇମୁ ଦେଖେଇକି ଆମେ ଆଇସ୍କ୍ରିମ ଖାଉ। କିନ୍ତୁ ଏ ଆଇସ୍କ୍ରିମର ଯୋଉ ମଜା ଆର ଆଇସ୍କ୍ରିମ ଯୋଉ ମଜା ନିଏ। ହୋଲିରେ ଖାଇଲୁ ଆଇସ୍କ୍ରିମ। ସବୁ ଖାଏ ଆମର ଆଇସ୍କ୍ରିମ। ତମ ସାଙ୍ଗ ଆଇଲାଣି ଆଇସ୍କ୍ରିମ ଖାଇବା ପାଇଁ। ହଉ ଦିଅ ତାକୁ ଗୋଟେ ଆଇସ୍କ୍ରିମ ଦିଅ। ଆଇସ୍କ୍ରିମ ତମର ସରିଗଲାଣି ଆହୁରି ଅଛି। ଏପଟେ ଦେଖୁଛୁ ନା ଦିଦି ହେରିକା ସବୁ ଉଡେଇଲେଣି ଦିଦିଟା ଆଇସ୍କ୍ରିମ। ତୋର କଣ ଦିଟା? ତମରି ପାଇଁ ସବୁ ତମେ ଡାକିଲ ନା। ମୋ ପାଇଁ ତମେ ଜୀବନ ବଞ୍ଚିଲ ତମେ ସବୁ ଖାଇଲା କହିଲା ଜୀବନ ବଞ୍ଚିଲ କି ସିଏ ମୋ ପାଇଁ ଖାଇ ପାଇଲେ ନା। ତମେ ଖାଇ ପାରୁନଥିଲ ଭୂତ ଭଳିଆ ଦେଖା ହଉଛି। ଏ ଆଇସ୍କ୍ରିମ କେବେ ଖାଇଥିଲ? ଖାଇ ନଥିଲ। ହୋଲି ଖେଳି ଖେଳୁ ଆଇସ୍କ୍ରିମ ଖାଇଲେ। ଏଟା ଆଉ ଗୋଟେ ଆଇସ୍କ୍ରିମ। ଏଟା ଗୋଟେ ଦେଲେ ଗୋଟେ କହିଲେ ଏଇଟା ଖୁସିରେ ଖାଅ ଗୋଟେ। ଏଟା ଏକ୍ସଟ୍ରାରେ ଦେଲେ ଆମେ ଏତେ ଖାଇଲେ ନା ଗୋଟେ ଦେଲେ ହେଲା। କଣ କେମିତି ହଉଛନ୍ତି? କୁଆଡେ ଚାଲିଲ? ଗାଧେଇବା ପାଇଁ। ଦିଦି ପୁରା ଅବସ୍ଥା ଖରାପ ନା। ଦେଖିଲ ଦେଖେଇଦେଲ ଟିକେ ମୁହଁଟା ତମର। ମୋର ମୋର କାହିଁ କଣ ହେଇଛି କି? ମୋର କାହିଁ କଣ ହେଇଛି କି? ଓ ଠିକ ଠିକ ଅଛି। ମୋର କାହିଁ କଣ ହେଇଛି କି? ପୁରା ଅବସ୍ଥା ଖରାପ। ତମ ଠାରୁ ଭଲ ଅଛି ଚାଲ। ସିଏ ବି ରଙ୍ଗ ଖେଳି କଣ ହେଇଛନ୍ତି। ତମ ଅବସ୍ଥା ଟିକେ ଦେଖେଇଦେଲ। ରୁହ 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 କଣ ହେଇଛ ରଙ୍ଗ ଖେଳିକି। ଗୋଟେ ରଙ୍ଗ ବର୍ଷକର ଥଳେ। ଆଉ ମୋ ଝିଅ ସେପଟେ ତା ଦେଖନ୍ତୁ କଣ ହେଇଛି। ଅନାନି ଗାଧେଇ ପାରୁଛନ୍ତି ଛାଡ଼ିବ ନେଇ ରେ। ଖାଇବା ଆସିଗଲା। ଏଇଟା ମୋ ଝିଅର ଏଇଟା ତମର। ଆଜି କଣ ଏଇଟା ଗୋଟେ ନୂଆ ଆଇଟମ ବୋଉ କହୁଥିଲା ନା ଗୁହାଳ ଶାଗ ନା ଗୁହାଳି ଶାଗ। କୋଉଟା? ଏଇଟା ହଉଛି ପୋଟଳ ଆଳୁ ତରକାରୀ। କଣ କଣ ଆଇଟମ ଏତେ କରିଦେଇଛ? ହୋଲି ହାପି ତ ହାପି ହୋଲିରେ ଆମର ଆଜି ଘରୁଆ ଆଇଟମ ହେଇଛି ବୁଝିଲେ। ଭାତ ଟିକେ। ଏଇଟା କଣ? ରୁହ ଟିକେ। ଛୁଇଁ। ଏଇଟା ହେଇଛି ଛୁଇଁ ଆଳୁ ବାଇଗଣ ବେସର ଦିଆ ହେଇକି ଓଫ୍ ପୁରା ଚୋଖା ମାଲଟା। ଏଇଟା କଣ କହୁଥିଲ? ଘୁଆଳି। ଦେଶୀ ପିଆଜ ଆଉ ଘୁଆଳି ଶାଗ। ଏଇଟା ଗୋଟେ ଭଜା ହେଇଛି। ଆଉ ଏଇଟା ପୋଟଳ ଆଳୁ ତରକାରୀ। ଆଉ ଏପଟେ କାକୁଡ଼ି ପିଆଜ ଲଙ୍କା ସବୁ ଦେଲ। ରସୁଣ କାହିଁ? ହଉ ଆଣ ଚଗିଲି ଦିଅ ପାଗଟା କର। ଲଙ୍କାଟା ଦଳ। ଆଉ ମୋ ବାବାଟା ବାବା ଆଜି ହବ ଗୋଟେ ଚ୍ୟାଲେଞ୍ଜ ହବ। କି ଚ୍ୟାଲେଞ୍ଜ? ଇଟିଂ ଚ୍ୟାଲେଞ୍ଜ। ଆମେ ଦି ଜଣ ତମ ଏକା। ଆମେ ଜିତିବା ତ ଦି ଜଣ ନା କେ? ସିଏ ଖାଇପାରିବନି ଆମେ ଜିତିବା ନା। ତ ହେଇଯାଉ ଗୋଟେ ଚ୍ୟାନେଲ। ରସୁଣ ଦେଇଗଲେ ଦିଅ ଦଳି ଦିଅ ଦଳି ଦିଅ ଦଳି ଦିଅ। ଭାସିଲାରେ ରସୁଣ ଖାଇଲ ନା? ଆମ ପରେ ଖାଇବନି। ବାବା ହୋଲିଟା କେମିତି ହେଲା? ବଢ଼ିଆ ହେଲା କିନ୍ତୁ ଭିଡ଼ିଓ କରି ହେଲାନି କାହିଁକି ନା ମୋବାଇଲଟା କ'ଣ ଏମିତି ଗୋଟେ ପ୍ରୋବ୍ଲେମ୍ ହେଲା। କେଉଁ ଯେମିତି ଭିଡ଼ିଓ ଯେଉଁ ଚାଲେ ଯେଉଁ ଟାଇମିଂଟା ଜମା ଚାଲିଲାନି ଯେଉଁ ହେଲାନି ବହୁତ ଲେଟ୍ ହେଇଗଲା। ତ ଯାହା ଯେମିତି ହାଲକା ଫାଲକା ରହିଲା। ତ ଏବେ ଖିଆପିଆ ଆମର ଷ୍ଟାର୍ଟ। ଆଉ ସେପଟେ ଅଷ୍ଟପ୍ରହରୀ ବାବା
ଆଜି ରାତିରେ ବାପା ତମେ ଅଷ୍ଟପରି ଯିବ ମୁଁ ବି ତମ ସହିତ ଯିବି ଆଉ ପୁଅ ବି ଯିବ ଅଷ୍ଟପହରି ଯିବ କିନ୍ତୁ ମୁଁ ନାଚିବି ତମେ ନାଚିବ ନା ନା ମଣ୍ଡଳୀ ଭିତରେ ନାଚିବ ନା ବାବା ବସିକି ଦେଖିବି ବସିକି ଦେଖିବ ମୋବାଇଲ ଧରିବ ତ ଆଜି ହେଉଛି ଆମର ଅଷ୍ଟପହରି ଆଜି ହେଉଛି ନାମ ଆଉ ନାମରେ ଆଜି ପୁରା ଗୋଟେ ହବ ଆଜି ଆସିବେ ଯେମିତି କହୁଥିଲି ଆଉ ବହୁତ ଦଳ ଆମର ଆସନ୍ତି ତ କେତେ କ'ଣ ଆସୁଛନ୍ତି ଦେଖିଆ କିନ୍ତୁ ବଢ଼ିଆ ଜମାଳିଆ ଭଜନ ହୁଏ ବୁଝିଲେ ତମର ଟିକେ ଗୋଳେଇ ଦେବା ଚାଲ ଖାଅ ତ ଏଟା ହେଉଛି ଘୁଆଳି ଶାଗ ଆଉ ଘୁଆଳି ଶାଗ ଯିଏ ଖାଇଥିବେ ସେ ନିହାତି ଜଣେଇବେ ମୋ ପୁଅ ହାତ ପାଉନି ଆଉ ରଖିଦିଅ ଘୁଆଳି ଶାଗ କିଏ ଖାଇଲଣି ମୁଁ ଖାଇବି କେବେ ଖାଇଥିଲ ନା ନା ତମେ ବି ଖାଇଲ ଏଇ ଶାଗ ଖାଇଥିଲ ଆଜି ଫାଷ୍ଟ ନା କେବେ ଖାଇନା ଛୁଆବେଳେ ବହୁତ ଖାଇଛି ବହୁତ ଦିନ ହେଲା ହେଇନଥିଲା ବହୁତ ଥର କେଉଁଠି ଆଣିକି କରିଛି ତା କୋଳି ବି ଆମେ ଖାଉ ତା କୋଳି ଖାଉ ଅଠା ହୁଏ କଷି ଲାଗିବ କିନ୍ତୁ ବଢ଼ିଆ ଲାଗିବ ଏଗୁଡ଼ାକ ଆମର ସରିବ ବାବା ଜିତିଯିବ ରେ ଆମେ କ'ଣ ହାରିବା କେବେ ଆମେ ଉଡ଼େଇ ଦେବା ଏ ସରିଗଲା ବାବା ଦିଦିରେ ମୁଠାଏ ବଞ୍ଚିଛି ଜିତିଗଲା ବୋଲି ରାଗିଗଲା ଯେତେବେଳେ ସିଏ ଜିତିଥିଲା ମୁଁ ତ କାଇଁ ରାଗିକି ଗଲିନି ହଉ ଆମ ପାଳି ଆସିବ ବାବା ଆସିବ ଆଉ ଥରେ ସାଙ୍ଗମାନେ ଖିଆପିଆ କମ୍ପ୍ଲିଟ୍ ଆଉ ହୋଲି ବି କମ୍ପ୍ଲିଟ୍ ଶେଷ ହୋଲି ଗଲା ସରିଗଲା ବର୍ଷକର ଥରେ ଆସେ କିଛି ଜଣା ପଡ଼େ ନାହିଁ ଆଉ ଏମିତି ଆସେ ଫୁସ୍କିରି ପଳେଇବ ଆଉ କେମିତି କ'ଣ କର ହୋଲି କେମିତି ଲାଗିଲା ବଢ଼ିଆ ଲାଗିଲା ତ ଆପଣମାନେ କେମିତି ହୋଲି କି ଏନ୍ଜୟ କଲେ ନିହାତି ଜଣେଇବେ ବାକି ରହିଲା ଆମେ ବି ଏନ୍ଜୟ କରୁଛୁ ଖୁବ୍ ସାରା କିନ୍ତୁ ଭିଡ଼ିଓ କରିହେଲାନି କାହିଁକିନା ଏ ମୋବାଇଲର ଟିକେ ପ୍ରୋବ୍ଲେମ୍ ଅଛି ଆକୁ ମାନେ ଖରାରେ ଯଦି ଅଧିକ ୟୁଜ୍ କଲା ବେଳକୁ ଇଏ ଯେମିତି ଧକ୍ ଧକ୍ ହେଇକି ଚାଲିବ ମାନେ ଖାଲି ଏମିତି ଗୋଟେ ହେବ ତ ବେଶୀ କିଛି ହାଲକା ଭିଡ଼ିଓ ବାହାରିଲା ବେଶୀ କିଛି ବାହାର କରିହେଲାନି ଆଉ ଯାହା ଯେମିତି ତ ଆପଣମାନେ ନିହାତି ଜଣେଇବେ କେମିତି କ'ଣ ରହିଲା ବାକି ରହିଲା ନେକ୍ସଟ ଭିଡ଼ିଓ ଗୋଟେ ଆସିବ ଆମର ମାନେ ସାହିରେ ଅଷ୍ଟପରି ହେଉଛି ଆଜି ହେଉଛି ନାମ ତ ଆପରେ ନେକ୍ସଟ ଭିଡ଼ିଓ ତ ଆସିବ ପୁରା ମସ୍ତ ଆସିବ କାହିଁକିନା ବହୁତ ସୁନ୍ଦର ଭଜନ ହେବ କୀର୍ତ୍ତନ ହେବ ନାଚ ହେବ ଆଉ ବହୁତ ବାହାରୁ ଆସିବେ ଦଳ ସବୁ 10-12 ଦଳ 14 ଦଳ 15 ଦଳ ଏମିତି ଆସନ୍ତି ପ୍ରତିବର୍ଷ ଏ ବର୍ଷ ତ ନିହାତି ଆସିବେ ଯାହା ବି ନା 10-12-15 ଆସିବେ ତ ବାକି ନେକ୍ସଟ ଭିଡ଼ିଓଟା ଆସିବ ଆଉ ଆଜିର ଭିଡ଼ିଓଟି କ'ଣ କେମିତି ରହିଲା ଆପଣମାନେ ନିହାତି ଜଣେଇବେ ଭିଡ଼ିଓଟି ଯଦି ଭଲ ଲାଗିଥିବ ଲାଇକ୍ କରିବେ ସେୟାର କରିବେ ସବସ୍କ୍ରାଇବ୍ କରିବେ ଆଉ ଭଲ ଲାଗିଲେ କମେଣ୍ଟ କରିବେ ଜୟ ଜଗନ୍ନାଥ ପୁଣି ଦେଖା ହେବ ଆଉ ଗୋଟେ ସୁନ୍ଦର ନୂଆ ଭିଡ଼ିଓରେ ଜୟ ଜଗନ୍ନାଥ।